จะส่งตัวสกามูบูซากเลี้ยขออุตคายเน่ตาโกลินินุด้วยสกายเขียนใจนี่ก็ไม่เปลี่ยนนั่นทุกเปลี่ยนนี่ละพี่ป่าเลยสกงสิตาก็พันสิขอส่งตัวเลยพี่พี่ตูอุตคายงูหลังอ่ะพี่เขียวจูจ้าเองอุตคายนี่มันก็ตาพี่ตูโกลินินบ่าวเองปีเดียเย็บตัวจะส่งกันมาเลยคุณสูอุตส่าห์ขายมีดมีฮะเขมรนั่นดูตาพี่ตัววัดเชนเน่ส่งชมละยาเรพีนี่มามีโชคขันละยาละเจ้ายูรวันพี่นี่วาเรพี่ก้อนว่าจะรู้ชื่อเสียงชื่อเสียงดีชื่ออะไรผู้ใหญ่ชื่อเสียงละตอนนี้เนี่ยจะมาเรื่องสาวดอกเนี่ยสาวดอกเนี่ยมีด้านสุดเลยยาวด้านในยาวเนี่ยจะมาเรื่องมามีด้านสุดเลยยาวดูนี่แค่ดูนี่แค่มีด้านสุดเองนี่เลยคุยนี่แค่ใช่ไหมอันลูกพี่พี่จีสูรเราจ้าร้องเอ็นี่เล่นมีสูบ้าสูรเราจ้าร้องนี่จีอาเล่นสีบ้ามีสูรเราจ้าร้องอยากมาเองแค่นี้อยากมาเองเล่นมีสูอันเมย์เบรย์เอ็นเล่นมีสูรเราจะมาดูมันนี่จีอาเล่นมีสีมีกูจีอาเล่นมีสีคู่จ้าร้องตัวมีสูรเราจะมาว่าพาดูมาเล่นมีกูจีอาเล่นมีสีร้องอากูจีอาเล่นมีสีร้องอุตส่าห์ของสิ่งของสิ่งต่างๆพันมีตัวเล็กใช่แต่เนี่ยก็เต้นไล่เก็บจูจ้าร้องตัวรถแต่ไหนจงตากันจ้าเลยลูกเยาว์ตันเซงก็เสียบยาวเลยเกลียสีอายันทัดนะถ้าคุณพี่บาดว่ามีมะฮุเป็นเย็นไต้บัวรีไต้บัวรีมาว่าตัวสิ่งเดียวยันเบียนสันเนาะไต้บัวรีลูลูเลยตัวบาร์ย่อเด็กนั่นดีเลยสิตัวยันเบียนสันเลยตัวลูไต้เนาะสู้ยิงกูหมดเราตัวเกลียแต่ถ้าดูดีอะไอ้กายเดนี่ยังมาดูเราดูดีดีเลยท่าแกไอ้น้าวเชียงเปล่าดูเป็นไงจริงเนี่ยตั้งแต่กูดีดีเลยสิ่งที่ผ่านได้เรารู้การมาเก่าเนี่ยเนาะรู้ยี่อะไรเดี๋ยวเช่าเสือวะเนาะเล่นอะไรจีบเล่นอะไรจีบเราดีดียาดีตาเลยเด็ดจ้าดีกับไอ้เล่นชาวบ้านตะโกนจ้าวอะไรก็ดีดีเนี่ยนี่อายุเท่าไรเนี่ยเด็ดจ้าအဖေဦးသက်ခိုင်ဖမ်းခံခဲ့ရရင်မရရတဲ့နည်းနဲ့လာကဲထုတ်ပေးမယ်လို့သူတို့အဖေကိုဂရီပေးထားတဲ့အကြောင်းပီရီရဲ့တက်ထဲမှာကြံနေခဲ့တဲ့တားငယ်ကိုခန့်ကပြောပြပါတယ်။နောက်ပြည်တရားကိုတွေ့တဲ့အချိန်မှာကျွန်တော်ဖေမြင်ဘက်ကပွင့်ထွက်နေပါတယ်။နောက်ကျောမှာလည်းတနေ့ရ3ရက်တွေ့ပါတယ်။အဲ့ချိန်မှာကျွန်တော်ခံမလိုက်တာတော့ကျွန်တော်ဆောကြီးတို့ပြောထားတဲ့အတိုင်းပဲလူလှုပ်ဆောင်လိုက်တာထင်ပါတယ်။ဟောတော့ကျွန်တော်သူ့ကိုပြောထားကအဲဝဲဖြစ်တဲ့ကြရင်လို့အောင်တာပြေးရအောင်ပြေးလို့ကျွန်တော်ပြောခဲ့ပါတယ်အဲ့ချိန်မှာအလိုပြေးလုံးနောက်ကနေပြစ်တက်လိုက်ပုံစံမျိုးကျွန်တော်ထိတ်ချင်မှာထင်ပါတယ်အဲ့တော့ကျွန်တော်လည်းပို့ပြီးတော့ထိတိခိုက်ပြီးဝမ်းနေပါတယ်ဖေဦးသက်ခိုင်နဲ့အကိုလင်းလင်းတို့တိုက်ပွဲမှာကြာဆုံးသွားပြီဖြစ်ပေမဲ့သူတို့ဖြစ်စေခြင်းတဲ့အတိုင်းမျိုးဦးတော်လည်းရေးပြီးဆုံးတဲ့အထိပါဝင်သွားဖို့တားငယ်ကိုခန့်ကဆုံးဖြတ်ချက်ချထားပါတယ်ခုအချိန်မှာတားငယ်တဲ့အင်းဒီမှာကျွန်တော်ဖေနဲ့ကျွန်တော်ကိုလည်းမရှိတဲ့အချိန်မှာကျွန်တော်စိတ်ထဲမကြပါဘူးပို့ပြီးတော့ခံယူချက်ပြင်းပါတယ်ဖေဖေနဲ့လင်းလင်းဖြည့်တကင်းနဲ့ဒီဒေါ်လာကြီးကိုအဆုံးထိချောက်သွားပါမယ်ဒီခုအချိန်မှာကျွန်တော်ဖေဦးသက်ခိုင်နဲ့ကျွန်တော်ကိုလင်းလင်းမရှိတဲ့ဒီမရှိတဲ့အချိန်မှာကျွန်တော်ဒီတင်းကိုဒီတင်းမှာပဲကျွန်တော်ဒေါ်လာကြီးကိုအဆုံးထိသွားပါမယ်လောက်ခံကြချထားပါတယ်။ယောက်ျားနဲ့သားကြီးဆုံးရှုံးခဲ့ရတဲ့မက်ဆွေကလည်းတားငယ်ကိုခန့်နီးတူຫນွေဦးတော်လန်ရေးမှာဆက်ပြီးပါဝင်သွားဖို့ဆုံးဖြတ်ချက်ချထားပါတယ်။ဒီຫນွေဦးတော်လန်ရေးအောင်မြင်မှာအလုံးလွတ်မြောက်နိုင်မယ်လို့လည်းသူ့သဘောထားကိုနောက်ဆုံးနေတဲ့အခုလိုထပ်ရှင်းပြပါတယ်။ပန်းစီထားတဲ့နိုင်ငံရေးကျင်းသားတွေရောအမေစုတို့ရောမြန်မာနေဆက်ခံရတဲ့ဒီအကုန်လုံးပေါ့ဟိုတောင်သားချင်းသားတွေရောပေါ့သူတို့လည်းကျမတို့တို့ဒီလိုမြန်မာနေဒီလိုတော်လန်မတာကျမတို့နိုင်အောင်တိုက်မှနိုင်ကိုလည်းနိုင်ရမယ်နိုင်အောင်တိုက်မှသာသူတို့လည်းရုံးမြောင်မှာဒီလိုနောင်ဘဝတမလွန်ဘဝမှာဟိုတော်လန်နဲ့ဟိုဒီလေကျမတို့နိုင်မှသူတို့လည်းတာရုခေါ်နိုင်မှာသူတို့လည်းလူငယ်ပြင်းငယ်ခွင့်ရမှာသူတို့ရဲ့ဝိညာဉ်ဒီပါလေအဲ့ဒါကြတော့ကျမတို့ကလည်းသူတို့လွန်မြောက်မှဆိုတော့ကျမတို့တက်ဖက်တလန်းကနေကျမလည်း
ดีด้านไหนตลาดก็กูยังอาชีพตลาดด้านไหนตลาดดีหรือดูแลเอาไหนเอาแต่พัฒนาเนี่ยใส่อามยังไงไปเนี่ยบางผู้วิจารณ์เลิกความมาจะมา